መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ምን ድል እንዴ አትሌና፣ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ ለዐባይ አርእሱ እቡ እግል ነአንብት። ዮም እት መራክዝ መርመራ ወክልኩል እባ ገብአ መርመራ 11 መዋጥን ቫይረስ ኮሮና ክምሰል ረክበዮም ተአከደ። ሀይአት ንዋይ ወዘሪ እት ብንየት ተሕትየት ሐርስ ወመትነፈት አዝረአት ለረከዘ ሰሚናር ሰርግል ህሌት። አንፋር ተጃምዕ ሸዐብ እት ኢጣልያ መዳሊት እግል በራምጅ መዳፍዐት አከደው። ኢማራት ምስል አምሪካ ለዐለ እላ ስታት ዝቤ አስላሕ አብጠረት። እት ሃይቲ ማለ 14 ዲሰምበር ፕትሮል ጸዓን ለዐለ ቦት እበ ሳድፈት ብቆት ነድ ከሳር አዳም ጀረ። እት ብራዚል ክሉቅ ለሀለ ዘላይም ድቁብ ለሰበበዩ ብቆት ተርቅ ከሳር ዲብ አዳም ክምሰል አጅራ ትሸርሐ። ሓይሳም መተቅብለትና ምን አርእስ አክባር ተፋሲል አክባር። ሐብሬ ምን ውዛራት ዓፍየት። ዮም እት መራክዝ መርመራ ወክልኩል አቅሊም ምግብ ቅብለት በሐር ቀያሕ ወግብለት እበ ገብአ ናይ ላቦራቶሪ መርመራ 11 መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ፣ ስስ ምን አቅሊም ምግብ በህለት፣ ኦሮ ምን መርከዝ ክልኩል፣ ሐምስ ህዬ ምን መራክዝ መርመራ እት ገብኦ ዐናዊኖም፣ ክልኦት ምን ዐዳገ ሐሙስ፣ ዎር ዎሮት ህዬ ምን እምባደርሆ ከረን ወዐረዘ፣ ሰለስ ምን መርከዝ መርመራ አቅሊም ቅብለት በሐር ቀያሕ በህለት፣ ኦሮ ዎሮት ምን ግንዳዕ፣ ገልዓሎ ወባጽዕ ክምሰልሁመ፣ ክልኦት ምን መርከዝ መርመራ ሰንዓፌ አቅሊም ግብለት ቶም። እሊ ክእነ እት ህለ፣ ቫይረስ ኮሮና እንዴ ረክበዮም፣ ከስብዳልያት መራዐየት ገብእሎም ለዐለት 24 ምን አቅሊም ምግብ፣ 17 ህዬ ምን አቅሊም ግብለት እብ ዓመት 41 መዋጥን እንዴ ሐየው ልሳልሖ ተለው፣ ወድ 85 ሰነት ምን አቅሊም ምግብ ህዬ ትወፋ። ዐፎን። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበ መዋጥኒን፣ አስክ እለ ዮመቴ 7687 ባጽሕ ህለ። 7490 ምን እሎም እንዴ ሐየው ለሳርሐው፣ 65 ለትወፈው፣ 131 ህዬ አስክ እለ እት ስብዳልያት መራዐየት ገብእሎም ለህሌት ቶም። ውዛረት ዓፍየት፣ 15 ዲሰምበር ሰነት 2021። ሀይአት ንዋይ ወዘሪ እት አቅሊም ቅብለት በሐር ቀያሕ፣ ምዴርያት ግንዳዕ፣ ሽዕብ ፈሮ ወገልዓሎ፣ እት ብንየት ተሕትየት ሐርስ ወመትነፍዖት ለትፈናተ አዝረአት እቱ ለረከዘ ወራት ሰርግል ህሌት። መመቅርሐ ሽቅል ናይላ ፈረዕ አሰይድ አድም ዑስማን እግል ኤሪና እተ ሀበየ ሐብሬ፣ እት ዐድ ዕሌ ምዴርየት ሽዕብ እግል ሐርስ ምነ ድሉይ ህላ 350 ሄክታር ለ45 ሄክታር ፉል ለተርፈየ ማሼለ ወዕፉን እግል ልዘራእ ክምሰልቱ ዲብ ለሐብር፣ እት ሽዕብ ወሰለሙና ፈዋኪህ እግል ልትዐመር 40 ሄክታር ድሉይ ክምሰል ሀላ ሸርሐ። እምበል እሊ፣ እት ዶገሊ ነብረ ንዋይ እግለ ለዐምሮ 10 ሄክታር ክምሰል ዳላ፣ መሽሩዕ ጋሕቴለ ህዬ እት 5000 ሄክታር እግል ወሰዐቱ ልትከደም ክምሰል ሀላ አፍሀመ። እትሊ ራብዓይ ሰነቱ እድዉር ለሀለ መሽሩዕ፣ ስካን ወእንፋር ቅዋት ድፋዕ ለወደዉ ዶር ለሐመደ አሰይድ አድም፣ ስታት ሽቅል ናይለ መሽሩዕ ምስል ተሚም ከዛን ጋሕቴላይ ሰበት ልትጻበጥ፣ ምን ኬን ለትጽበጡ ጻብጥ ለሀላ በርናምጅ ክምሰል ኢገይስ አትአመረ። እተ ሀይአት መማቅርሓይ ሽኡን ሐርስ አሰይድ ንጉሰ ክፍላይ እብ ተረቱ፣ እምበለ ሸርሐ ወራታት ክዳማት ትራክተራት እግል ሐረስቶት እብ ዐውል ረኪስ እግል ግዱዓም ህዬ እብ ለሀ ክምሰል ለህይቦ ወደሐ። ለሀይአት እበ ከስተቱ እለን አብካት ሽቅል መናበረተን ሰኒ ሳይረ ለህለየ አወልድ አንሳት እብ ጀህተን፣ ለልሰርገል ህለ በርናምጅ ዐመር ግደ እግል ተጠውር ድዋራተን ሰበት ቱ፣ መሰባል ሻረከት ቱ ክምሰል ህለየ አከደየ። መሽሩዕ ሀይአት ንዋይ ወዘረ እቅሊም ቅብለት በሐር ቀያሕ እብ ሐድ 200 ሰብ ምህነት ሸቃለ ክምሰልሁመ ዝያድ 30 ማሽኔሪ ሐርስ ወራታቱ ሰርግል ህለ። አንፋር ተጀምዕ ሸዐብ እት ኢጣልያ በህለት ተጀምዕ ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አወልድ አንሳት ኤረትርያ፣ ጃልያት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ወብዕዳም መዳሊት እግል በርናምጅ መዳፍዐት አከደው። ምን 16 መዲነት ለትወከለው ሐድ 70 መመቅርሐት አጅህዘት እት ዮም 11 ወ12 ዲሰምበር እት መዲነት ቶሪኖ ለወደዉ ጌማም፣ ለሰርገለ ወራታት እብ መጆብ አህዳፉ ወምህሙ ሐቆ ለትጌመመ መትነዛሞም እንደ ተረደው ለትረአ አክጠኣት እንደ ትሳየሐ፣ በራምጅ መዳፍዓት እግል ልሰርገል ክምሰል ከድሞ አከደው። ሰፊር ደውለት ኤረትርያ ዲብ ኢጣልያ ሰፊር ፍስሐጼን ጴጥሮስ እት አስመዐ ሓድር ተየልል ወጠን ወተጠውራት መንጠቀት ለሸምል ከሊመት፣ ለአዋይን አዋይን ፊራሮ እግል ምህም መርሐለት ሰበት ቱ፣ ክሉ ወራታትና ወስሙድና እቱ እግል ነተጅህ ክምሰል ወጅብ ሸርሐ። መስኡል ሸኡን ሸዐብ ወጃልየት አሰይድ ግርማይ ሀብተሚካኤል ህዬ፣ እት አዋላይ ሰር ሰነት 2022 አውለውየት ለልትሀየቡ ተፋሲል በራምጅ እንደ ቀደመ፣ ተጀመዓት እብ መሰባል እግል ልክደማ ትፋቀደ። እት ደንጎበ ሙሽተረከት ምስል መርሐለት ለገይስ እተ ሓለፈው ቀራራት፣ ጻብኢት እግል አፍሸሎት ለሀለ አብካት እቡ እንደ ትነፍዐው መሻረከቶም እግል ለአዚዶ አከደው። እሊ ክእነ እት ሀለ፣ ሰፊር ፍስሐጼን ጴጥሮስ፣ እግል ኤሪትሪን ስከን መዲነት ቶሪኖ እግል ሓድር ተየልል ወጠንና ወመንጠቀት ለከስስ ሰሚናር ክምሰል ወደ ለበጽሐተነ ሐብሬ ተአፍህም። ፈርዕ ውዛረት ተዕሊም አቅሊም ምግብ እት እምተሓን ሳምናይ ፈስል ስጅልት ለህሌት ዐውቴ እንደ ተሐፈዘት፣ ለጅህድ ዝያድ እግል ልተላሌ አትፋቀደ። ዝያድ ተፋሲል ናይ እሊ ከበር ምን ሓምድ አቡበከር። እት እቅሊም ምግብ ዮም ዓመት እት ወጠንያይ እምተሓን ሳምናይ ፈስል ለሰጀለት ለተአትናይት ፍገሪት፣ ፍረ ናይለ ዋልዴን እተ ጀኒቶም ለወዱ ፊራሮ ወሙደርሲን ለወዱ ጅህድ ክምቱ፣ ፈሬዕ ውዛረት ተዕሊም እተ ወደዩ ጌማም ሸርሐ። እተ ዲብ ዮም 13 ወ14 ዲሰምበር ለገብአ ጌማም፣ መስኡል ፈሬዕ መምህር በላይ ሀብተጋብር እተ አስመዐያ ከሊመት፣ ለፍገሪት ተአምርተ ጅህድ ሕበር ክምተ እት ሸሬሕ፣ እግል ትትሐፈዝ ወእት ለትወቀለት ደረጀት እግል ትዕቤ እተ ወራታት ተእይር እግል ልምጸእ ክምሰል ለትሐዘ ሐበረ። እግል ሙሽተርከት ለትቀደመ ተእሪር ዮም ዓመት 53 ምን ምእት አዋልድ ለልትረከበ እቶም፣ 14,404 ደረሳይ እት ወጠንያይ እምተሓን ሳምናይ ፈስል ክምሰል ሰጀለው፣ ምን እሎም 13,538 ደረሳይ እንደ እምተሐነው፣ 76.9 ምን ምእት ክምሰል ነጅሐው፣ 4 ምን ምእት ምነ ለነጅሐው ህዬ ዝያድ 90 ኑቅጠት ክምሰል ሰጀለው ወደሐ። እተ እጅትማዕ እት ወጠንያይ እምተሓን ሳምናይ ፈስል ሰነት ድራሰት 2020 ወ2021 ለሔሰ ኑቃጥ ለሰጀለየ መዳርስ፣ እት ዐውተ ለአብጸሐየን ተጃርብ ለሓኬ እት ሀለየ ሙሽተርከት ህዬ አራእ ሴድያይ ቀደመው። እት ውዛረት ተዕሊም ሙዲር ዓም ቅስም ተዕሊም ዓም አሰይድ ሙሰ ሑሴን ናይብ እብ ተረቱ፣ እብ መሰል ሰኔት ላተን መዳርስ ለቀርባ ተቅሪር፣ እግለ ውዛረት ተዕሊም እተ ትመጽእ ሰነት እግል ትሽቀቡ ለሰተተቱ እት በቃዐት ተዕሊም ለረከዘ በራምጅ፣ መዳርስ ብዕዳት እግል ልትለያሁ ለለአትናይት ክምቱ ሸርሐ። እት እቅሊም ምግብ እተ ሐልፈየ ሐምስ ሰነት ለገአ እት ሕፍዝ ለአተርከዘ ጠወሮት ወራታት አካዲምየት፣ እተ ፍገሪት ሴድያይ ክምሰል ዐለ እት ሸርሕ ህዬ፣ እቅሊም ምግብ ምስል ለቡቱ አርዛቅ እምበለ ርክብት ህሌት ዐውቴ ፍገሪት ዝያድ እግል ትትሰጀል፣ ለጅህድ እግል ልትደቀብ እት ለትፋቅድ፣ ምን ዮም ዓመት እንደ አንበተ ኑቅጠት ነጃሕ እት 45 ምን ምእት ክምሰል ትትወቀል ሐበረ። እት እዳረት እቅሊም ምግብ ሙዲር ዓም ቅስም ከደማት እጅትማዕየት ኮሎኔል ገብረሃንስ ወልደጊዮርጊስ ህዬ፣ ለፍገሪት ዝያድ እግል ትትሓየስ ለሀለ መጋድዕ ሕሉል እግል ልርከብ፣ ወሙደርሲን ገዳይም እግለ ሐዳይስ ሙደርሲን ተጃርቦም እግል ለሓኩ ፋና። መሕበር ወጠን መትባርዐት ደም እብ ምራድ ኖስ ፈርዕ አቅሊም ግብለት እብ ሐገሌብ ደም አርዋሕ እግል ንሕገል አለብነ እት ሐንቴ ለትብል ስቅራት እት ዮም 13 ዲሰምበር ሳልሳይ ወዕላሁ እት መዲነት መንደፈረ ሰርገለ። ርኢስለ መሕበር አሰይድ አብርሃም ዮሐንስ እተ አስመዐ ከሊመት፣ ፈሀም ወፈዛዐት ሙጅተማዕ እግል ትትወቀል ገብእ ለሀላ ትፋዝዖት፣ እብ ሰበብ መቅደረት ሕድድት ክምሰል ልትሐዜ ክምሰል ኢዐለ፣ እት መአሰሳት ሕኩመት ወደራሰ ለረከዘ በራምጅ ላኪን አሆታይ ፍገሪት ክምሰል ትረከበት ምኑ ሸርሐ። ናይ ሕሽመት ርኢስ መሕበር አሰይድ ቃልአብ ተስፋስላሴ እብ ተረቱ፣ ካፊ ወደማን ለቡ ደም እምበል ርቱብ መትበርዐት ደም እግል ልትአከድ ሰበት ኢቀድር፣ መሕበር መትበርዐት ደም አቅሊም ግብለት ምስል ባንከት ደም ወድዩ ለጸንሐ ትፋዝዖት ዝያድ እግል ልትከደም እሉ ትላከ። ምሽተርከት ህዬ መጋድዕ ሕፋዛት ደም እት እስብዳልያት እግለ እብ ምራድ ኖሶም ደም ለልትበርዖ መዋጥኒን መታክል ገብእ ሰበት ሀላ፣ ለረትዕ እቡ ተየልል እግል ልትከለቅ ወመቅደረት ሚዛንየት ናይለ መሕበር እግል ትዚድ ትላከው። ሙዲር ክድመት ወጠን ባንከት ደም ኤርትርያ ዶክተር ዮሐንስ ተኸስተ እብ ተረቱ፣ እት ሚዴርያት ለሀላ ፍርዓት መሕበር እግል ልትደቀብ ወሸቁሉ እግል ልተረድ፣ ሰዳየት ውዛረት ዓፍየት፣ እዳራት ወፍርዓት ውዛራት እግል ኢልትፈንተ ምኑ ትፋነ። እተ ወዕላ፣ 20 ለአንፋረ መመቅርሐይት ለጅነት ትትሐረ ዲብ ህሌት፣ ከድሞ ለዐለው አንፋር መሕበር ወመአሰሳት ናይ ሐምደ ሸሃደት ተሀየበው። አንፋር መሕበር ተካሲ አቅሊም ምግብ ባንከት ደም እንደ ትረዘቀት እብ ሐገሌት ደም ሞት እግል ኢትሳድፍ እባ ነሰዋ መባደረት እት ዮም 14 ዲሰምበር 35 ሐፋዛት ደም ትበረዐው። እብ ተበረዓት ለትረከበ ደም እት አንገፎት አራውሕ ለከድሞ ሰበት ቱ፣ ማ ለከድም ሰበት ቱ፣ እብ ጀህቶም መጥመጦርላ ብዕድ በራምጅ ዐማር እንደ ረተበው ሰርጉሉ ክምሰል ህለው ሸርሐው። ርኢስ መሕበር አሰይድ መንግስ ጊላ ሚካኤል እግል ኤሪና እተ ሀበየ ሐብሬ፣ መትበረዖት ደም እት ሖል አርበዕ መረት እብ ርትብት ገበይ ክምሰል ሰርጉሉ ዲብ ለሐብር፣ ግረ እላመ ዝያድ ክምሰል ለአተላልዉ አከደው። ምን ወጠንያይት ባንከት ደም ነርስ ሳምራዊት ዑቅባይ እብ ተረተ፣ ሙጅተማዕ እት መትበረዖት ደም ለርእየ ለህላ ፈዝዓት እት ወራታቶም ሴድያይት ክምሰልተ ዲብ ወዴሕ፣ መሕበር ተካሲ አቅሊም ምግብ ለወደዩ ጅህድ ትሉሉይ ሐመደት። ዓም መቅርሓይ ሽቅል ሸሪከት ብነ ባድመ ገዲም ምናድል ኢንጅነር ሀይለ ወልዳይ ዐንደ መስቀል እት ዮም 14 ዲሰምበር እት 79 ዕምሩ እብ ሕማም አስተሽሀደ። ምን ሰነት 1975 እስክ ደንጎበ ሰነት 1976 እት ቅዋት ሸዕብየ እንደ ትነዘመ ሸቄ ሐቆ ለጸንሐ፣ እት ወርሕ ጁን ሰነት 1977 እት ንዳል ተሕሪር ለተሓበረ ኢንጅነር ሀይለ ወልዳይ ዐንደ መስቀል፣ እት መፎድየት ብነ እብ ለትፈናተ ምህናት ወመስኡልየት፣ ሐቆ ሕርየት ክምሰል መስኡል ብነ እት አቅሊም ግብለት፣ መስኡል ፈርዕ ጽርግያት ባርካ፣ ዓም መቅርሓይ ሽቅል ሸሪከት ደብዓት፣ ዓም መቅርሓይ ሽቅል ሸሪከት ደብዊን፣ ምን ሰነት 2014 እስክ አምዕል እስትሽሃዱ ህዬ፣ ዓም መቅርሓይ ሽቅል ሸሪከት ብነ ባድመ እንደ ገብአ፣ እግል ሸዐቡ ወጠኑ እብ መሰባል ለከድመ ምሔርባይ ቱ። ሸሂድ ምናድል ኢንጅነር ሀይለ ወልዳይ ዐንደ መስቀል በዐል ፈራዕ ወአብ ክልኦት ውላድ ቱ። ዐዳት ቀብሩ ህዬ እት ዮም 14 ዲሰምበር እት መቃብር ምሔርበት አስመረ ተመት። ሸሪከት ብነ ባድመ እብ እስትሽሃድ ገዲም ምናድል ኢንጅነር ሀይለ ወልዳይ ለሰምዐ ሐዘን ዲብ ሸርሕ እግል ዓኢለቱ ወመሊሃሙ እት ንዳል አማን ወሰብር ለህበኩም ትብል። ከገድም ሓይሳም መተቅብለትነ እለ አዜ ለቀደምነኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ፣ ኢማራት። ጣይራት ሐርብ እግል ትዛቤ ምስል ፈረንሳ እትፋቅ ለፈረመት ኢማራት ዐረብ፣ ቀደም እለ እብ ክሱስለ ዝቤ አስላሕ ምስል አምሪከ እግል ቲደዩ ስትተት ለዐለት ህድግ ክምሰል አብጠረቱ አትአመረት። ቀድየት ፕትሮል ክምሰልሁመ፣ እብ አምሪከ ለቀርበ ለቀይድ ሽሩጣት ሲያሰት ገሌ ምነ መሰምስ ናይ አብጠሮት ዝቤ አስላሕ እግል ልግባእ ክምሰል ቀድር ሰብ መዝ ኢማራት ዐረብ ሐበረው። ለእግል ዝቤ ኤፍ 35 ለንውዕየቱ ዘበናይ ጣይረት ሐርብ አምሪከ ለሸምል ናይ 23 ቢልዮን ዶላር እትፋቅየት እት መደት ማርሒት ዶናልድ ትራምፕ ለትበጽሐት ክምሰልተ ተቃሪር ለአፍህም። ኢማራት እለ ምስዳር እለ ነስአት ምን ፈረንሳ ራፋኤሌ ለትሰመ 80 ጣይረት ሐርብ እግል ትዛቤ ለተቅድረ እትፋቅ እተ ሐልፈ ወቅት ቅሩብ ሐቆለ ፈርመት ቱ። ለናይ ሐድ 16 ቢልዮን ዶላር እትፋቅየት ዐስከርየት ክምሰለ ምስል አምሪከ ባጽሐተ ለዐለ እትፋቅየት እብ ዐውል ዝያድ እግል ለአክስበ ክምሰል ቀድር ቱ ወግም ለተህይቡ። እት ሄይቲ፣ እት ዮም 14 ዲሰምበር፣ ፕትሮል ጸዐን ለዐለ ቦጥ እበ ሳደፈት ብቆት ነድ፣ እብ ሕዱድ 60 ነፈር ክምሰል ሞተው ዲቡ ትሸርሐ። እባ ብቆት ዝያድ እደ ለገብአት እቶም ዐስሮታት አንፋር ሕኩራም ሰበት ህለው፣ ዕልብ ማይታም ምን እለ ዘከረ ዕልብ እግል ሊዚድ ክምሰል ቀድር ሰብ መዝ ሕክምነ ሄይቲ ወግም ሀበው። አስባብለ ብቆት እበ ከስስ ለፈግረት ሐብሬ ረስምየት ምንመ ይህሌት፣ ምስል ዘማቴ ፔትሮል ለልጻበጥ እግል ልግባእ ክምሰል ቀድር ላኪን ልትሸረሕ ህለ። እት ሄይቲ ክእን ልትመስል ብቆት እብ ትሉሉይ ክምሰል ሳድፍ ሙተቅብለት ለአፍህሞ። እተ ዐድ መትአታታይ ካርጅ ለአስባቡ መሻክል አምን ወእቅትሳድ ክሉቅ ክምሰል ሀለ ለሙተቅብለት እብ ተውሳክ ለሐብሮ። እተ ሐልፈ ወርሕ ጁላይ ለጀረ ቀትል ርኢስ ጆቬኔል ሞይሴ ተአምርተ ናይ ለክሉቅ ለሀለ መሻክል ክምሰልቱ ልትሸረሕ። ምነ ሐልፈ ሳምን፣ እት ቅብለታይ ምፍጋር ጸሓይ ብራዚል ክሉቅ ለሀላ ዘላይም ድቁብ ለሰበበዩ ብቆት ሐርቅ፣ እት አዳም ወሙምተለካት ከሳር ክምሰል ሰበበት አመረ። እብ ሰበብ እለ ብቆት ጠቢዐት እብ ሕዱ 11 በለት 11 ነፈር ክምሰል ሞተው፣ ዝያድ 260 ብዕዳም ህዬ ቀሊል ወክቡድ ደረር ክምሰል ጀራ ዲቦም ሰብ መዝ ብራዚል ሐበረው። እምበል እሊ፣ እባ ብቆት እት ብንየት ተሕትየት መደረት ዐባይ ክምሰል ጀሬት ወአላፍ አንፋር ምን መሳክቦም ክምሰል ሸዕተለው እሙር ህላ። ለታረቅ እት መጃል ሐርስ እብ ቀሎ ቀሎ ለኢትትረአ ደማር ክምሰል አጅራመ ልትሸረሕ። ሕኩመት ብራዚል እብ ሰበብላ ብቆት እት ሕምሳ ድዋር ሓለት ብጽዓ ቅርት ህሌት። ሓይሳም ሙተቅብላትና ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እት መራክዝ መርመረ ወክልኩል እበ ገብአ መርመረ 11 መዋጥን ኮሮና ቫይረስ ክምሰል ረክበዮም ተአከደ። ሀይአት ንዋይ ወዘርአት እት ብንየት ተሕትየት ሐርስ ወመትነፍዖት አዝረአት ለረከዘ ወራት ትሰርግል ህሌት። አንፋር ተጃምዕ ሸዐብ እት ኢጣልያ መዳሊት እግል በራምጅ መዳፍዐት አከደው። እማራት ምስል አምሪካ ለዐለ እላ ስታት ዝቤ አስላሕ አብጠረት ከህሌት። እት ሃይቲ ማለ 14 ዲሰምበር ፕትሮል ጸዓን ለዐለ ቦጥ እበ ሳደፈት ብቆት ነድ ከሳር ሞት አጅራ። እት ብራዚል ክሉቅ ለሀላ ዘላይም ድቁብ ለሰበበዩ ብቆት ጠርቅ ከሳር እት አዳም ወሙምተለካት አጅራ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያም ለዐልና አክባር ቀበት ዐድ ወካርጅ እብል ታም ሀለ። እዘ ታገታር ለበራምጅና ነዐዴኩም ቱ። እብ እንክር ኢላኪን ተሐመ።